ນ້ອງອາອາຍ ຫຼັງປິດລະດູການ ໄດ້ມາໄລຈາກພໍ່ໆແມ່ໆ FC ຢ່າງລົ້ນຫຼາມ, ກໍເລີຍຈັດຊຸດໃຫຍ່ໄຟກະພິບ, ຊື້ທີ່ນອນ, ຊື້ຕຽງໃໝ່, ຊື້ຕູ້ໂຕະເຄື່ອງແປ້ງ, ຊື້ຕູ້ໃສ່ຕຸກກະຕາ, ຊື້ຕູ້ໃສ່ເຄື່ອງນຸ່ງຂອງຖືກເຕັມຫ້ອງ, ອອກມາກ່າວຄວາມຮູ້ສຶກ ບອກວ່າດີໃຈຫຼາຍ, ບໍ່ເຄີຍມີແບບນີ້ມາກ່ອນ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ, ມາພົບມາພໍ້ກັບຂ້ອຍ ເຈເວົ້າລາວອີກແລ້ວ ຊ່ວງຄ່ຳໆມືດໆເນາະ. ທັກທາຍສະບາຍດີ FC ທັງສອງຝັ່ງໂຂງ, ບໍ່ວ່າຈະຢູ່ທັງຝັ່ງລາວ ແລ້ວກໍຝັ່ງໄທເນາະ. ແລງມື້ນີ້ມີເລື່ອງລາວການເຄື່ອນໄຫວຂອງຍ່າລຳ ແລະກໍນ້ອງອາອາຍ ເຊິ່ງເປັນລູກຮັກຫຼານແພງຂອງພໍ່ໆແມ່ໆ FC ຢູ່ທັງສອງຝັ່ງໂຂງ, ບໍ່ວ່າຈະຢູ່ທັງຝັ່ງລາວ ແລ້ວກໍຝັ່ງໄທ. ຄົນອື່ນຖ້າຫາກວ່າໄດ້ຍິນຂ່າວໂຕນີ້, ເຫັນຄລິບຍ່າລຳໂພສລົງ, ກໍຈະຄິດວ່າເປັນເລື່ອງທຳມະດາ, ເປັນເລື່ອງປົກກະຕິ, ແຕ່ກັບໂຕນ້ອງອາອາຍ ແລະກະຍ່າລຳ ມັນບໍ່ແມ່ນເລື່ອງປົກກະຕິ. ທີ່ຜ່ານມາໂອກາດເຂົາຈະໄດ້ຢູ່, ເຂົາຈະໄດ້ນອນທີ່ນຸ້ມໆ, ຕຽງທີ່ສວຍງາມ, ມີໂຕະເຄື່ອງແປ້ງ, ມີຕູ້ລາຄາແພງ ທີ່ເອົາໃສ່ເສື້ອຜ້າ, ແລ້ວກໍຍັງມີຕູ້ເອົາໃສ່ຕຸກກະຕາ ທີ່ບັນດາພໍ່ໆແມ່ໆ FC ເພິ່ນຊື້ມາໃຫ້, ມາມອບເປັນລາງວັນນ້ຳໃຈໃຫ້ກັບນ້ອງອາອາຍ. ໂອ້ຍ ເບິ່ງຮູບນີ້ ທ່ານຜູ້ຊົມ, ເຕັມຫົວຕຽງໄປເລີຍ, ກໍຈະມີແຕ່ຕຸກກະຕາລາຄາບໍ່ທຳມະດາ, ເຫັນບໍ່? ເນຍ ແລ້ວທີ່ສຳຄັນຄືຕຽງທີ່ນອນນີ້ກໍຄືຊື້ມາໃໝ່ ແລ້ວຍ່າລຳເພິ່ນກໍອອກມາເຄື່ອນໄຫວວ່າ ຖ້າບໍ່ມີພໍ່ນົກ, ຖ້າບໍ່ມີແມ່ໆ FC ຄອຍສະໜັບສະໜູນອີ່ຫຼ້າກໍບໍ່ມີວັນນີ້. ໄດ້ຕຽງໃໝ່, ໄດ້ໂຕະເຄື່ອງແປ້ງໃໝ່, ດີໃຈສ່ຳກັບໄດ້ເຮືອນຫຼັງໃໝ່ພຸ້ນແຫຼະ. ຢາກໃຫ້ທຸກຄົນໄດ້ເຫັນຄລິບນີ້ສາກ່ອນ, ຄລິບທີ່ຍ່າລຳໄປຖ່າຍຢູ່ໃນຫ້ອງ, ບອກເຖິງໂຕໃດເປັນໂຕໃໝ່, ໂຕໃດເປັນໂຕເກົ່າ, ແລ້ວໃຜເປັນຜູ້ຊື້ໃຫ້. ໄປເບິ່ງຄລິບນີ້ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປກໍແລ້ວກັນ. ໄປຊົມກັນເລີຍ. ເພິ່ນໄດ້ທີ່ນອນໃໝ່ແມ່ຈ້າ. ແມ່ໆເອີຍ, ເພິ່ນໄດ້ທີ່ນອນໃໝ່ແມ່ຈ້າ. ໄດ້ຕຽງນອນໃໝ່ບັກສວຍເລີຍພຸ້ນນະ. ເພິ່ນດີໃຈຫຼາຍ, ເພິ່ນວ່າ ອີ່ຫຼ້າບໍ່ເຄີຍໄດ້ຈັ່ງຊີ້, ອີ່ຫຼ້າກໍໄດ້. ເພິ່ນພູມໃຈຫຼາຍແມ່ໆເອີຍ. ມີແຕ່ຕຸກກະຕາທັງນັ້ນເລີຍພຸ້ນນະ ທີ່ແມ່ໆ FC ເພິ່ນເອົາໃຫ້, ພີ່ໆເພິ່ນເອົາໃຫ້, ເພິ່ນກໍເອົາມາລຽງກັນໄວ້ຫົວນອນ ຫົວຕຽງເພິ່ນຈ້າ. ເພິ່ນມັກຫຼາຍ, ເພິ່ນວ່າງາມຫຼາຍ. ດີໃຈຫຼາຍ. ຕູ້ແປ້ງເພິ່ນກໍໄດ້ໃໝ່ຈ້າ, ຕູ້ເສື້ອຜ້າເພິ່ນກໍໄດ້ໃໝ່. ແລ້ວມື້ອື່ນຈັ່ງຊິໄດ້ຕູ້ໂຊໃສ່ຕຸກກະຕາເດີຈ້າ, ເພາະວ່າມື້ນີ້ເພິ່ນວ່າມັນຄ່ຳ ກໍເລີຍບໍ່ໄດ້. ຍ່າເລີຍບອກວ່າ ມື້ອື່ນຈັ່ງເອົາກໍໄດ້ເນາະລູກເນາະ, ເພິ່ນເລີຍວ່າຈ້າ. ມາໃສ່ຈັດຕຸກກະຕາທີ່ແມ່ໆພີ່ໆໃຫ້ນັ້ນລະຈ້າ, ໃສ່ຕູ້ໂຊໄວ້ໃຫ້ເພິ່ນ. ງາມຫຼາຍ, ເພິ່ນດີໃຈຫຼາຍຈ້າ. ນີ້ປ້າເພິ່ນຊື້ໃຫ້ເດ້ຈ້າ, ຕູ້ເຄື່ອງແປ້ງ ແລ້ວກໍຕູ້ໃສ່ເສື້ອຜ້າຈ້າ. ແລ້ວກໍທີ່ນອນ, ຍ່າຊື້ຕູ້ໂຊ ໃສ່ຕຸກກະຕາໃຫ້ເພິ່ນສອງຫຼັງຈ້າ. ນີ້ແຫຼະນາເນາະທຸກຄົນ ບຸນວາດສະໜາຂອງຄົນເຮົາ ເຫັນຄົນຈົນຢ່າສຸພາກັນຊ້ຳເຕີມ. ບໍ່ແມ່ນຄົນຈົນເຂົາຈະຈົນໄປຕະຫຼອດຊີວິດ. ຄົນເຮົາຊີວິດມັນມີຂຶ້ນມີລົງ. ຖືກຊ່ວງຊີວິດເຮົາຂຶ້ນ ເຮົາກໍຢ່າສຸໄປດູໝິ່ນດູຖູກຄົນທີ່ຈົນກວ່າເຮົາ. ອີກຈັກຄາວໜຶ່ງ ຖ້າຖືກຊ່ວງຊີວິດເຂົາຂຶ້ນ ແລ້ວຊ່ວງຊີວິດເຮົາລົງ ຈັກໜ້ອຍໜຶ່ງ ບຸນ ແລະ ບາບມັນຈະໄລ່ຕາມກັນ ມັນທັນຊາດນີ້. ເພາະສະນັ້ນ ເຫັນຄົນລົ້ມ ຢ່າສຸໄປຄ້າມເຂົາ. ຕົນເອງຢູ່ເຮືອນທີ່ຫຼັງໃຫຍ່ ໄດ້ກິນແນວຫຼູຢູ່ສະບາຍ ຢ່າດູໝິ່ນດູຖູກຄົນທີ່ເຂົາທຸກຍາກກວ່າເຮົາ. ທຸກໄດ້ສາມາດລວຍໄດ້, ຄົນລວຍສາມາດຈົນໄດ້ ນັ້ນເອງເນາະທ່ານຜູ້ຊົມເນາະ. ຫຼັງຈາກທີ່ FC ແຟນຄລັບພາກັນເຫັນຍ່າລຳອອກມາໂພສຄລິບໂຕນີ້ລົງ ມີສອງຄລິບນຳກັນ FC ແຟນຄລັບກໍເຂົ້າໄປໃຫ້ຄຳຄິດຄຳເຫັນກັນຫຼາຍໆເນາະ ຕ່າງໆນານາ ກໍເວົ້າເປັນສຽງດຽວກັນວ່າ ຍ້ອງຍໍສັນລະເສີນນຳພໍ່ນົກ ພົງສະກອນ ແລະກໍນ້ອງອາອາຍ ເປັນຄົນທີ່ຈິດໃຈດີງາມ ມຸ່ງໝັ້ນຊ່ວຍພໍ່ທຳມາຫາກິນ ວ່າຊັ້ນເດ້. ຄອມເມັນແລກເພິ່ນຄອມເມັນວ່າແນວນີ້ ຄຸນຍ່າຕ້ອງໃຫ້ນ້ອງເອົາຮູບພໍ່ຈາໄວ້ໃຫ້ສູງຂຶ້ນນິດໜຶ່ງ ຈະດູສວຍ ແລະ ຂໍໃຫ້ນ້ອງຢູ່ເປັນລູກພໍ່ຈາກັບຫຼານສາວຍ່ານຸແບບນີ້ຕະຫຼອດໄປເລີຍ ຖ້າໄມ່ມີສອງຄົນນີ້ ໄມ່ຮູ້ວ່າຈະເປັນຢ່າງໃດ. ເຖິງວ່າອີ່ຫຼ້າມີບຸນທີ່ໄດ້ເຈີຄົນດີ ຄົນອື່ນທີ່ສຽງດີຍັງໄມ່ມີໂອກາດກໍມີ. ຂໍໃຫ້ເກັບຄວາມດີທີ່ພໍ່ມີໃຫ້ໄວ້ຕະຫຼອດໄປນະ ຄົນເກັ່ງ. ຄົນຕໍ່ມາເພິ່ນກໍວ່າ ເກັ່ງມາກຈ້າ ຂໍໃຫ້ໜ້າທີ່ການງານຮຸ່ງເຮືອງນະ ແຕ່ຂໍອະນຸຍາດຕິນິດໜຶ່ງນະຄະ ໜ້າຈະເອົາຮູບບອດນົກເອົາໄວ້ຕົງກາງຂອງນ້ອງອາອາຍນະຄະ. ມັນຈະດູສວຍຄ່ະ ແຕ່ຖ້າຄິດວ່າເອົາໄວ້ຢ່າງນັ້ນກໍສວຍ ກໍໄມ່ເປັນໄລນະຄະ ແຕ່ອັນນີ້ດູແລ້ວມັນໄມ່ຄ່ອຍສວຍມາກເທົ່າໄຫຼ່ ແຕ່ຖ້າຄົນທີ່ຈະຄິດວ່າສວຍກໍສວຍຄ່ະ. ອັນນີ້ຄືແຟນຄລັບເຫັນຫ້ອງແລ້ວກະຕຳໜິຕິຊົມເລັກໆນ້ອຍໆເນາະ ບອກວ່າຮູບພໍ່ຄວນຈະຢູ່ຫັ້ນ ຢູ່ບ່ອນນີ້ ແຕ່ວ່າຜົນສຸດທ້າຍແລ້ວກະຂຶ້ນກັບເຈົ້າໂຕເອງທີ່ຈະຕັດສິນໃຈເຮັດແນວໃດ. ຂໍເປັນຄອມເມັນສຸດທ້າຍກໍແລ້ວກັນ ຄອມເມັນນີ້ ຫ້ອງນອນໜ້າຮັກຈັງ ຕ້ອງຂອບຄຸນພໍ່ຈາ ຄືພໍ່ຜູ້ສ້າງ ຜູ້ໃຫ້ຊີວິດໃໝ່ ຍ່ານຸ ຄືຜູ້ຈູງມືຫຼານພາກ້າວເດີນຕາມຄວາມຝັນ ປ້າຍຸ້ຍ ແລະ ຍ່າໆ ຍາຍໆ ພໍ່ໆ ແມ່ໆ ແລະ FC ທຸກຄົນ ຄອຍຊັບພອດໃຫ້ນ້ອງອາຍ ກອດບຸກຄົນເຫຼົ່ານີ້ໄວ້ໃຫ້ແໜ້ນໆ ຮັກໜູນະຄະ 2 ປີທີ່ຕິດຕາມໜູມາ ຮັກກໍຄືຮັກຄ່ະ ຄົນສວຍ. ອັນນີ້ຄືການເຄື່ອນໄຫວລ່າສຸດຂອງຍ່າລຳ ແລະກໍນ້ອງອາອາຍ ອອກມາສະແດງຄວາມຮູ້ສຶກຫຼັງໄດ້ຕຽງ ຫຼັງໄດ້ທີ່ນອນ ໄດ້ໂຕະເຄື່ອງແປ້ງ ໄດ້ຕູ້ໃສ່ເສື້ອຜ້າໃໝ່. ຄົນບໍ່ເຄີຍໄດ້ ມັນກໍຕ້ອງມີຄວາມຮູ້ສຶກແບບນີ້ແດ່ຫັ້ນລະ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ.